ດຽວວັນນີ້ເຮົາຈະພາທຸກຄົນໄປເກັບເຫັດຖົ່ວດຳຫຼັງບ້ານທີ່ມັນອອກຄົນດຽວມາທຳເມນູອາຫານກັນເຈົ້າ. ເປັນເຫັດທີ່ເກີດຈາກເປືອກຖົ່ວດຳທີ່ເຮົາເກັບໄວ້ຕັ້ງແຕ່ໂມ້ຖົ່ວດຳຄັ້ງທີ່ແລ້ວ, ມີໃຜຍັງຈຳໄດ້ຢູ່ກໍເຈົ້າ. ແລະ ຕິບອກວ່າມັນອອກຄົນດຽວ, ມັນອອກຄົນດຽວຈິງໆນະຄະ. ເຮົາໄມ່ໄດ້ໃສ່ປຸຍໃສ່ຢາຫຍັງສັກຢ່າງເລີຍ. ແຄ່ເຮົາເອົາເປືອກຖົ່ວດຳມາກອງລະໄວ້ ແລ້ວກໍປ່ອຍໃຫ້ນ້ອງຍ່ອຍສະຫຼາຍ. ຮອດເຂົ້າໜ້າຝົນ ເຫັດຖົ່ວດຳມັນກໍຈະອອກມາຕາມທຳມະຊາດຂອງມັນເລີຍເຈົ້າ. ເປັນເຫັດທີ່ເຮົາຊອບກິນ ແລ້ວກໍເປັນເຫັດທີ່ອໍແກນິກ 100% ແນ່ນອນເຈົ້າ. ດຽວວັນນີ້ເຮົາຈະພາທຸກຄົນໄປເກັບເຫັດຖົ່ວດຳຫຼັງບ້ານກັນນະເຈົ້າ. ນີ້ນະເຈົ້າທຸກຄົນ ເຫັດຖົ່ວດຳຂອງເຮົາ, ດຽວເຮົາຂໍຕົວໄປເກັບເຫັດຖົ່ວດຳກ່ອນເດີເຈົ້າ. ເຫັດຖົ່ວດຳມັນກໍຄືເຫັດໂຄນນ້ອຍທີ່ຫຼາຍໆຄົນຮູ້ຈັກນັ້ນແຫຼະເຈົ້າ. ກ່ອນອື່ນເຮົາກໍຈະເປີດໜ້າເຫັດເຫຍກ່ອນ ເພາະເຮົາກໍບໍ່ຮູ້ບໍ່ຫັນ ເພື່ອວ່າເຮົາຈະເອົາຕີນໄປຫຍ້ຳນ້ອງເຫັດແລ້ວແປັດນະເຈົ້າ. ວັນນີ້ອາກາດຮ້ອນ ຝົນບໍ່ຕົກສັກໜ້ອຍເລີຍ, ນ້ອງເຫັດຂອງເຮົາກໍບໍ່ຄ່ອຍດອກໃຫຍ່ເທົ່າໃດເນາະເຈົ້າ. ຕອນທີ່ເຮົາເກັບ ເຮົາກໍຕ້ອງໃຊ້ເອົາຂີ້ຂາກຫຍັກຫຍ້ອງໝູ່ນັ້ນອອກໄປໃຫ້ໝົດ, ບາງອັນມັນຈະເປັນການທຳງານຫຼາຍຮອບ, ມັນຈະເສຍເວລາ ແລະ ມັນກໍຈະຈ້າເວລາເຮົາເອົາເຫັດໄປລ້າງດ້ວຍນະເຈົ້າ. ເຫັດອັນນີ້ຖ້າມັນໄດ້ອອກແລ້ວ ມັນກໍຈະອອກຢ່າງอี้ທຸກວັນເລີຍເຈົ້າ. ຮອດບາດແລງມາ ເຮົາກໍຕ້ອງຮີບເປຍຕະກ້າມານັ່ງເກັບເຫັດຢ່າງอี้ຄູ່ວັນເລີຍເຈົ້າ, ເພາະບາງອັນຖ້າເຮົາບໍ່ເກັບວັນນີ້ ວັນພຸກມັນກໍຈະດຳ ແລ້ວກໍຍ່ອຍສະຫຼາຍໄປຮຽບຮ້ອຍແລ້ວເຈົ້າ. ມັນເປັນເຫັດທີ່ອາຍຸສັ້ນເນາະເຈົ້າ, ຖ້າເຮົາບໍ່ເກັບວັນນີ້ ເຮົາເກັບແລ້ວເຮົາບໍ່ຍາກກິນ ຫຼືວ່າເຮົາເອົາໃສ່ຕູ້ເຢັນໄວ້ ວັນພຸກມັນກໍຈະບານເບີບານເບີດເລີຍນະເຈົ້າ. ຄາວນີ້ກ່າຍເຫັດ ແມ່ເຮົາກໍຈະເອົາເຫັດມາລ້າງ ແລ້ວກໍເອົາໄປໝົກໄປໜຶ້ງ ເອົາຊຸກຊ່ອງຟຣີດໄວ້ ເກັບໄວ້ໃຫ້ນ້ອງ ຫຼືຮອດເມື່ອຍາມທີ່ມັນບໍ່ມີຫຍັງກິນ ກໍຈະເອົາອອກມາກິນນີ້ແຫຼະເຈົ້າ. ນີ້ນະເຈົ້າທຸກຄົນ ເຫັດທັງໝົດຂອງເຮົາວັນນີ້ ດຽວເຮົາເອົາໄປລ້າງ ແລ້ວກໍເອົາໄປຍະກັນກິນກັນເຈົ້າ. ຢາກໃຫ້ເຮົາໄປຍະເມນູຫຍັງ ລອງຄອມເມັນມາບອກຕິມເຈົ້າ.